ܝܠܘܦ̈ܢ ܚܒܝܒ̈ܐ، ܡܟܡܠܚ ܠܘܟܘܢ ܒܣ ܕܫܬܐ ܪܓܠܝܬܐ ܕܥܝܪܩ. ܐܚܢܝ ܐܡܪܢ ܛܠܘܟܘܢ ܐܝܬ ܕܫܬܝܬ̈ܐ ܪܒܐ ܓܘܪ̈ܐ ܘܐܢܢܩܝ̈ܐ ܘܪܘܝܚ̈ܐ ܓܘ ܐܘܚܕܢܘܬܐ ܕܥܝܪܩ. طبعا ܟܠܗ ܐܢܐ ܕܫܬܝܬ̈ܐ ܒܙܘܕܐ ܢܦܠܝ ܠܢ ܓܘ ܡܨܥܐ ܘܬܝܡܢܐ ܕܥܝܪܩ. ܐܚܢܝ ܡܘܕܟܪܢ ܐܠܘܟܘܢ ܐܢܢܩܝ̈ܐ ܕܫܬܝܬ̈ܐ، طبعا ܐܝܬ ܓܘܝܗܝ ܠܐ ܝܠܗ ܒܣ ܕܫܬܝܬ̈ܐ، ܐܝܬܠܢ ܓܘܠ̈ܐ ܘܩܘܝܬ̈ܐ. ܘܐܡܪܝ ܛܠܘܟܘܢ ܐܝܬܠܢ ܬܪܝ ܐܕܫ̈ܐ ܕܓܘܠ̈ܐ ܓܘ ܐܘܚܕܢܘܬܐ ܕܥܝܪܩ. طبعا ܐܢܐ ܬܪܝ ܐܕܫ̈ܐ ܕܓܘܠ̈ܐ ܐܡܪܢ ܓܘܠܐ ܕܚܘܝܙܐ، ܩܡ ܡܕܟܪܢ ܗܘܐ ܠܗ ܠܘܟܘܢ، ܕܢܦܠ ܥܠ ܢܗܪܐ ܕܕܩܠܬ، ܘܓܘܠܐ ܕܚܡܪ ܕܢܦܠ ܥܠ ܢܗܪܐ ܕܦܪܬ. طبعا ܡܢ ܕܐܢܐ ܬܪܝ ܓܘܠ̈ܐ ܩܡ ܟܬܒܢ ܗܘܐ ܠܗ ܐܠܘܟܘܢ ܝܠܘܦ̈ܢ ܚܒܝܒ̈ܐ، ܐܝܢܝ ܓܘܠܐ ܒܘܫ ܐܢܢܩܝܐ ܝܠܗ ܘܓܘܪܐ؟ طبعا ܝܠܗ ܓܘܠܐ ܕܚܘܝܙܐ، ܝܥܢܝ ܒܫܛܝܚܘܬܐ ܕܝܗ ܝܠܗ ܒܘܫ ܓܘܪܐ، ܒܘܬ ܗܕܟ ܝܠܗ ܒܘܫ ܐܢܢܩܝܐ. ܐܘܐ ܐܬܐ ܠܢ ܕܪܓܐ ܩܕܡܝܐ. ܕܪܓܐ ܬܪܝܢܐ ܐܬܐ ܠܢ ܓܘܠܐ ܕܚܡܪ ܕܢܦܠ ܠܢ ܥܠ ܢܗܪܐ ܕܦܪܬ، ܐܦ ܐܘܐ طبعا ܝܠܗ ܐܢܢܩܝܐ، ܒܣ ܠܐ ܡܟ ܓܘܠܐ ܐܘ ܩܕܡܝܐ ܕܚܘܝܙܐ. ܡܨܚ ܐܡܪܚ ܝܠܘܦ̈ܢ ܚܒܝܒ̈ܐ، ܐܟܐ ܐܝܬܠܢ ܬܪܨܐ ܕܫܬܐ ܪܓܠܝܬܐ ܓܘ ܥܝܪܩ. طبعا ܐܦ ܐܝ ܪܒܐ مهم ܝܠܗ، ܟܠ ܫܢܬܐ ܡܝܬܝ ܠܢ تقريبا ܓܘ ܫܘܐܠܐ ܕوزاري، 24 ܓܘ 100. مساحة ܫܩܠܐ ܠܢ ܐܝ ܕܫܬܐ ܪܓܠܝܬܐ ܝܠܗ 24 ܓܘ 100. ܘܗܪ ܗܕܟ ܐܝܬܠܢ ܕܫܬܝܬ̈ܐ ܐܚܪ̈ܢܐ، ܝܥܢܝ ܠܐ ܝܠܗ ܒܣ ܕܫܬܐ ܪܓܠܝܬܐ، ܐܝܬܠܢ ܕܫܬܝܬ̈ܐ ܐܢܢܩܝ̈ܐ ܓܘ ܥܝܪܩ، ܡܨܚ ܐܡܪܚ ܐܝܟ ܕܫܬܐ ܪܓܠܝܬܐ ܘܕܫܬܐ ܕܠܬܐ ܘܕܫܬܐ، ܐܟܐ ܐܝܬܠܢ ܕܫܬܝܬ̈ܐ ܐܚܪ̈ܢܐ، ܕܫܬܐ ܕܢܗܪܐ. ܘܗܠ أخير ܐܚܬܘܢ ܝܠܘܦ̈ܢ ܚܒܝܒ̈ܐ ܡܟܡܠܝܬܘܢ ܠܗ ܓܘ ܦܬܐ ܕܚܡܫܐ. ܝܠܘܦ̈ܢ ܚܒܝܒ̈ܐ، ܗܪ ܗܕܟ ܐܟܐ ܐܝܬܠܢ ܕܫܬܝܬ̈ܐ ܣܘܦܢ̈ܐ ܘܐܝܬܠܢ ܕܫܬܝܬ̈ܐ ܡܪܙܝ̈ܐ ܓܘ ܐܘܚܕܢܘܬܐ ܕܥܝܪܩ، ܝܥܢܝ ܟܠ ܚܕ حسب ܢܦܠܬܐ ܕܝܗ ܐܠ ܬܚܘܒ̈ܐ ܕܫܘܦܢ̈ܐ ܓܘ ܕܥܝܪܩ. ܐܬܚ ܡܟܡܠܚ ܪܘܡܬܐ ܡܥܪܒܝܬܐ ܝܠܘܦ̈ܢ. ܪܘܡܬܐ ܡܥܪܒܝܬܐ، طبعا ܐܦ ܐܝܐ ܝܠܗ ܐܢܢܩܝܬܐ، ܐܝܐ ܪܘܡܬܐ ܡܥܪܒܝܬܐ ܝܠܗ ܐܢܢܩܝܬܐ ܓܘ ܚܒܝܫܬܐ ܕܫܛܚܐ ܕܥܝܪܩ. ܪܘܡܬܐ ܡܥܪܒܝܬܐ طبعا ܢܦܠܐ، ܐܝܐ ܪܘܡܬܐ ܡܥܪܒܝܬܐ ܡܢ ܫܡܐ ܕܝܗ ܪܘܡܬܐ ܡܥܪܒܝܬܐ ܠܐ ܟܐ ܢܦܠܐ ܠܢ ܡܢ ܐܘܚܕܢܘܬܐ ܕܥܝܪܩ، ܢܦܠܐ ܠܢ ܠܫܘܦܐ ܡܥܪܒܐ ܘܬܝܡܢܐ ܡܥܪܒܐ ܡܢ ܥܝܪܩ. وطبعا ܘܝܠܗ ܡܬܚܐ ܟܝܢܝܬܐ ܠبرية ܕܫܡ ܘܡܘܕܝ ܓܙܪܬܐ ܥܪܒܝܬܐ. ܐܟܐ ܐܡܪܚ ܢܦܠܐ ܪܘܡܬܐ ܡܥܪܒܝܬܐ ܠܬܝܡܢܐ ܡܥܪܒܐ، ܠܬܝܡܢܐ ܡܥܪܒܐ ܡܢ ܥܝܪܩ. ܦܚܠܬܐ ܐܟܐ ܐܝܬܠܢ ܡܥܪܒܐ ܘܬܝܡܢܐ ܡܥܪܒܐ ܡܢ ܥܝܪܩ. طبعا ܢܦܠܐ ܠܢ ܬܝܡܢܐ ܠܡܥܪܒܐ، ܬܝܡܢܐ ܡܥܪܒܐ ܡܢ ܐܘܚܕܢܘܬܐ ܕܥܝܪܩ. ܘܗܪ ܗܕܟ ܡܬܚܐ ܐܗܐ ܪܘܡܬܐ ܘܡܬܚܬܐ ܕܪܘܡܬܐ ܡܥܪܒܝܬܐ ܕܥܝܪܩ، ܝܥܢܝ ܡܬܚܬܐ ܕܐܝܐ ܪܘܡܬܐ ܐܙܠܐ ܠܢ ܗܠ برية ܕܫܡ ܘܡܘܕܝ ܓܙܪܬܐ ܥܪܒܝܬܐ. البرية ܕܫܡ ܘܡܘܕܝ ܓܙܪܬܐ ܥܪܒܝܬܐ. ܐܝܐ ܝܠܗ ܪܘܡܬܐ ܥܪܒܝܬܐ. ܘܗܪ ܗܕܟ ܩܡ ܐܡܪܢ ܠܘܟܘܢ ܝܠܘܦ̈ܢ ܚܒܝܒ̈ܐ، ܡܢ ܕܐܢܐ ܚܒܝܫܬܐ ܕܫܛܚܐ ܕܥܝܪܩ، ܩܡ ܡܕܟܪܚ ܠܗ ܐܠܘܟܘܢ ܝܠܗ ܦܢܝܬܐ ܛܘܪܝܬܐ، ܘܝܠܗ ܦܢܝܬܐ ܓܠܝܬܐ، ܘܦܢܝܬܐ ܪܓܠܝܬܐ، ܘܪܘܡܬܐ ܡܥܪܒܝܬܐ. ܘܡܢ ܕܐܢܐ ܐܪܒܥܐ ܩܡ ܡܕܟܪܚ ܠܗ ܐܠܘܟܘܢ ܫܘܦܢ̈ܐ، ܐܡܪܢ ܐܝܢܝ ܝܠܗ ܒܘܫ ܐܢܢܩܝܬܐ، ܡܨܚ ܐܡܪܚ ܪܘܡܬܐ ܡܥܪܒܝܬܐ. ܠܐ، ܩܡ ܐܡܪܚ ܠܘܟܘܢ. طبعا ܐܝܐ ܝܠܗ ܚܕ ܣܗܡܐ ܒܘܫ ܥܬܝܩܐ ܘܫܘܝܐ ܕܐܪܥܬܐ ܒܝܢܬܝܗܝ ܚܕܟܡܐ ܡܢ ܬܠ̈ܐ ܘܟܘܦ̈ܐ. ܒܝܢ ܕܐܢܐ ܪ̈ܘܡܝܬܐ ܐܝܬܠܢ ܚܕܟܡܐ ܪ̈ܓܘܠܐ ܘܬܠ̈ܐ ܟܘܦ̈ܐ ܢܦܠܝ ܒܝܢܬܝܗܝ. ܐܟܐ ܦܪܩ ܠܗ ܐܘ موضوع ܕܝܢ ܝܠܘܦ̈ܐ. ܡܨܚ ܐܬܚ ܐܡܪܚ ܠܐܟܐ ܬܪܨܐ ܦܩܥܬܐ ܕܪܘܡܬܐ. ܐܟܐ ܐܝܬܠܢ ܬܪܨܐ ܦܩܥܬܐ ܕܪܘܡܬܐ ܡܥܪܒܝܬܐ. ܠܡܢܝܢܐ ܡܢ ܣܗܡ̈ܐ. ܐܘܐ ܫܘܐܠܐ ܝܠܗ ܝܠܘܦ̈ܢ. نقطة ܩܕܡܝܬܐ ܝܠܗ ܦܢܝܬܐ ܕܪ̈ܓܘܠܐ. ܬܪܝ، ܐܝܬܠܢ ܦܢܝܬܐ ܟܐܦܢܬܐ. ܬܠܬܐ، ܐܝܬܠܢ ܪܘܡܬܐ ܕܓܙܪܬܐ. ܘܐܪܒܥܐ، ܐܝܬܠܢ ܦܢܝܬܐ ܕܣܦܘ̈ܬܐ ܩܛܝܥ̈ܐ. ܣܦܘ̈ܬܐ ܩܛܝܥ̈ܐ. ܘܚܡܫܐ، ܐܝܬܠܢ ܦܢܝܬܐ ܕܕܘܒܒܐ. ܦܢܝܬܐ ܕܕܘܒܒܐ. ܐܢܐ ܝܠܗ ܚܡܫܐ ܦܢܝ̈ܬܐ ܐܢܢܩܝ̈ܐ ܕܡܬܪܨܐ ܠܗ ܐܠܢ ܪܘܡܬܐ ܡܥܪܒܝܬܐ. ܟܠ ܚܕ ܡܢ ܕܐܝܐ ܐܝܬܠܗ ܐܢܢܩܝܘܬܐ ܓܘ ܫܘܦܐ ܓܘܓܪܦܝܐ ܠܐܟܐ. ܐܟܐ ܝܠܘܦ̈ܢ ܚܒܝܒ̈ܐ، ܟܠ ܚܕ ܡܢ ܕܐܢܐ ܦܢܝ̈ܬܐ ܕܦܝܫ ܠܗ ܡܘܕܟܪܐ ܐܠܝܟܘܢ ܐܝܬܠܗ شرح ܘܠܐ شريح ܠܗ، ܘܓܪܓ ܐܚܬܘܢ ܩܪܝܬܘܢ ܠܗ ܩܕ ܚܙܝܬܘܢ ܚܕ ܝܘܬܪܢܐ ܡܢ ܕܝܗ. مثلا ܐܟܐ ܦܢܝܬܐ ܕܪܓܘܠܐ، ܩܐ ܛܘܦܣܐ ܝܠܗ ܝܗܒܐ ܠܘܟܘܢ ܚܒܫܐ ܟܢܫܬܐ ܡܢ ܪܓܘܠܐ، ܕܓܢܝ ܡܢ ܡܥܪܒܐ ܠܡܕܢܚܐ، ܘܫܠܡܝ ܠܘܬ ܢܗܪܐ ܕܦܪܬ. ܐܝܟ ܕܐܢܝ ܪܓܘܠܐ ܐܝܬܠܘܟܘܢ ܠܐܟܐ، ܐܝܟ ܪܓܘܠܐ ܕܚܘܪܢ ܘܚܘܪܐ. ܗܪ ܗܕܟ مثلا ܦܢܝܬܐ ܟܐܦܢܬܐ ܘܪܘܡܬܐ ܕܓܙܪܬܐ ܘܦܢܝܬܐ ܕܐܟܐ ܣܦܘ̈ܬܐ ܩܛܝܥ̈ܐ ܘܦܢܝܬܐ ܕܕܘܒܒܐ. ܕܐܠܘܟܘܢ طلاب، ܘܡܢ ܐܢܢܩܝܐ ܕܐܢܐ ܦܢܝ̈ܬܐ، ܐܝܢܝ ܦܢܝܬܐ ܒܘܫ ܐܢܢܩܝܬܐ ܝܠܗ؟ ܕܐܡܪܚ ܦܢܝܬܐ ܕܕܘܒܒܐ. ܐܟܐ ܐܝܐ ܦܢܝܬܐ ܝܠܗ ܒܘܫ ܐܢܢܩܝܬܐ، ܘܡܨܚ ܐܡܪܚ ܓܘ ܦܢܝܬܐ ܕܕܘܒܒܐ ܐܦܝܐ ܫܘܦܐ ܕܝܗ ܐܝܟܐ ܢܦܠܐ ܠܢ؟ ܢܦܠܐ ܠܢ ܠܣܚܐ ܬܝܡܢܝܐ ܡܕܢܚܝܐ ܕܦܩܥܬܐ ܒܐܣܟܡܐ ܓܘܢܝܐ، ܫܛܚܐ ܕܫܘܝܐ، ܘܬܪܨܐ ܠܢ ܡܢ ܪܡܠܐ ܘܥܦܪܐ. ܦܢܝܬܐ ܕܕܘܒܒܐ ܩܐ ܛܘܦܣܐ ܕܝܘܚ ܐܡܪܐ ܠܘܟܘܢ. ܘܐܟܐ ܓܠܝ ܠܢ ܓܘ ܕܝܗ ܦܘܚ̈ܐ ܥܠܥܠܝܐ ܕܦܢܝܬܐ. ܘܐܢܢܩܝܐ ܕܐܝܐ ܦܢܝܬܐ ܝܠܗ ܪܓܘܠܐ ܕܒܛܢ. ܐܢܢܩܝܐ ܝܠܗ ܪܓܘܠܐ ܕܒܛܢ. طبعا ܐܘܐ ܫܘܐܠܐ ܘܡܬܝ ܠܗ ܚܫܝܬܐ ܓܘ اختيارات. ܪܓܘܠܐ ܕܒܛܢ ܝܠܗ ܒܘܫ ܐܢܢܩܝܐ ܓܘ ܗܕܐ ܦܢܝܬܐ، ܘܝܠܗ ܒܘܫ ܪܘܝܚܐ ܘܥܡܘܩܐ. ܦܘܪܡܐ ܠܘܟܘܢ طلاب، ܐܦ ܐܢܐ ܝܠܗ ܐܢܢܩܝܐ، ܒܣ ܐܚܬܘܢ ܥܒܕܝܬܘܢ ܠܗ مراجعة ܕܝܗܝ ܓܘ ܦܬܐ ܕ6. ܝܠܘܦ̈ܢ ܚܒܝܒ̈ܐ، ܐܬܚ ܚܙܚ ܠܐܟܐ ܐܝܬܠܢ موضوع ܐܚܪܢܐ ܝܠܗ ܡܘܙܓܐ ܕܥܝܪܩ. ܡܘܙܓܐ ܕܥܝܪܩ. ܐܟܐ ܐܝܬܠܢ ܡܘܙܓܐ ܕܥܝܪܩ ܝܠܗ ܦܣܘܩܐ ܬܪܝܢܐ. ܦܣܘܩܐ ܬܪܝܢܐ، ܡܨܝܬܘܢ ܚܙܝܬܘܢ ܠܗ ܠܐܟܐ ܓܘ ܟܬܒܐ ܕܝܘܟܘܢ، ܡܘܙܓܐ ܕܥܝܪܩ. ܐܚܢܝ ܝܕܥܚ ܡܘܙܓܐ ܕܥܝܪܩ ܦܐܫ ܝܕܝܥܐ ܒܡܘܙܓܐ ܕܦܢܝܬܐ ܕܡܘܬ ܟܪܘܟܝܝܐ. ܠܐ؟ ܘܢܦܠܝ ܡܛܪ̈ܐ ܓܘܝܗܝ ܡܢ ܥܠܥܠܐ ܕܝܡܐ ܡܨܥܝܐ. ܝܥܢܝ ܡܨܚ ܐܡܪܚ ܢܦܠܬܐ ܕܡܛܪ̈ܐ، ܡܘܙܓܐ ܕܥܝܪܩ. ܐܦ ܐܘܐ ܚܕ ܫܘܐܠܐ ܡܬܝ ܠܗ ܠܘܟܘܢ وزاري، ܝܠܗ ܡܢ ܥܠܥܠܐ ܕܝܡܐ ܡܨܥܝܐ. ܝܠܗ ܡܢ ܥܠܥܠܐ ܕܝܡܐ ܡܨܥܝܐ. ܝܥܢܝ ܐܡܪܝ ܠܘܟܘܢ مثلا ܡܢ ܕܐܝܢܝ ܝܠܗ، ܐܕܫܐ ܕܐܝܢܝ ܝܠܗ ܢܦܠܬܐ ܕܡܛܪ̈ܐ ܕܡܘܙܓܐ ܕܥܝܪܩ، ܒܬ ܐܡܪܚ ܡܢ ܥܠܥܠܐ ܕܝܡܐ ܡܨܥܝܐ. ܘܗܪ ܗܕܟ طبعا ܫܡܗ ܡܘܙܓܐ ܕܥܝܪܩ ܒܐܣܟܡܐ ܓܘܢܝܐ. ܫܡܗ ܡܘܙܓܐ ܕܥܝܪܩ ܒܐܣܟܡܐ ܓܘܢܝܐ ܕܝܠܗ ܒܪܘܙܐ ܘܝܒܫܬܢܝܐ. ܘܐܟܐ ܐܝܬܠܢ ܪܝܡܬܐ ܕܪܓܐ ܕܚܡܝܡܘܬܐ، ܚܡܝܡܘܬܐ، ܡܨܚ ܐܡܪܚ ܝܘܡܝܐ ܘܫܢܬܝܐ. طبعا ܡܘܙܓܐ ܕܝܢ ܝܕܥܚ ܕܐܟܝ ܗܘܐ، ܝܠܗ ܡܘܙܓܐ ܝܒܫܬܢܝܐ، ܕܪܓܐ ܕܚܡܝܡܘܬܐ، طبعا ܝܠܗ ܪܡܢܬܐ ܓܘ ܕܝܗ، ܝܠܗ ܒܪܙܬܐ، ܘܗܪ ܗܕܟ ܪܛܝܒܘܬܐ ܙܐ ܐܝܬܠܢ ܚܠܦܐ ܓܘ ܥܝܪܩ ܡܢ ܦܢܝܬܐ ܠܐܚܪܬܐ، ܘܗܪ ܗܕܟ ܕܪܓܐ ܕܚܡܝܡܘܬܐ ܘܢܦܠܬܐ ܕܡܛܪ̈ܐ، ܟܠܗ ܐܢܐ ܚܠܦܝ ܠܢ ܡܢ ܦܢܝܬܐ ܠܐܚܪܬܐ. ܝܥܢܝ مثلا ܕܪܓܐ ܕܚܡܝܡܘܬܐ ܐܢ ܐܬܚ ܚܙܚ ܠܗ ܓܘ ܓܪܒܝܐ ܕܥܝܪܩ ܠܐ ܝܠܗ ܡܐܟ ܡܨܥܐ ܘܬܝܡܢܐ ܕܥܝܪܩ. ܗܪ ܗܕܟ ܪܛܝܒܘܬܐ، ܗܪ ܗܕܟ ܡܨܚ ܐܡܪܚ مثلا ܢܦܠܬܐ ܕܡܛܪ̈ܐ. ܕܐܡܢ ܚܙܚ ܠܗ ܓܘ ܦܢܝܬܐ ܛܘܪܝܐ ܘܕܡܝܬ ܛܘܪܝܐ، ܒܘܫ ܗܘܝܐ ܢܦܠܬܐ ܕܡܛܪܐ ܓܘܝܗܝ ܒܐܣܟܡܐ ܪܒܐ ܡܢ ܫܘܦܢ̈ܐ ܐܚܪ̈ܢܐ. ܘܐܬܚ ܚܙܚ ܠܐܟܐ ܦܢܝܬܐ ܕܓܠܝ ܠܢ ܡܘܙܓܐ ܕܥܝܪܩ. ܐܟܐ ܐܝܬܠܢ ܫܘܐܠܐ، ܓܠܝ ܦܢܝܬܐ ܡܘܙܓܐ ܕܥܝܪܩ ܓܠܝ ܡܘܙܓܐ ܕܦܢܝܬܐ ܕܥܝܪܩ. ܐܟܐ ܐܝܬܠܢ ܓܘ ܢܘܩܙܐ. ܚܕ، ܚܕ، ܐܝܬܠܢ. ܡܨܚ ܐܡܪܚ ܫܘܦܐ ܠܦܘܬ ܫܢܬܐ. ܫܘܦܐ ܠܦܘܬ ܫܢܬܐ. ܬܪܝ، ܬܪܝ ܐܝܬܠܢ ܫܘܦܐ ܠܦܘܬ ܚܘܕܪܐ ܕܦܬܝܘܬܐ. ܫܘܦܐ ܠܦܘܬ ܚܘܕܪܐ ܕܦܬܝܘܬܐ. ܬܠܬܐ ܐܝܬܠܢ ܫܘܦܐ ܠܦܘܬ ܝܡܐ ܘܐܘܩܝܢܘܣܐ. ܫܘܦܐ ܠܦܘܬ ܝܡܐ ܘܐܘܩܝܢܘܣܐ. ܐܟܐ ܓܠܝ ܠܢ ܐܢܐ، ܝܥܢܝ ܐܬܚ ܚܙܚ مثلا ܡܘܙܓܐ ܕܝܢ ܓܘ ܫܘܦܐ ܕܝܗ ܠܦܘܬ ܫܢܬܐ ܕܐܟܝ ܝܠܗ، ܫܘܦܐ ܠܦܘܬ ܚܘܕܪܐ ܕܦܬܝܘܬܐ ܕܐܟܝ ܝܠܗ، ܫܘܦܐ ܠܦܘܬ ܝܡܐ ܘܐܘܩܝܢܘܣܐ ܕܐܟܝ ܝܠܗ. ܐܬܚ ܚܙܚ نقطة ܩܕܡܝܬܐ، ܫܘܦܐ ܠܦܘܬ ܫܢܬܐ. طبعا ܫܢܬܐ ܐܪܥܝܐ ܡܢ ܣܒܒ̈ܐ ܪ̈ܫܝܐ ܠܟܦܘܬܐ ܕܪܓܐ ܕܚܡܝܡܘܬܐ. ܗܝ ܡܐܬܪܐ ܠܢ ܐܠ ܕܫܢܬܐ. ܟܦܘܝܬܐ ܐܟܐ ܐܝܬܠܢ ܐܪܥܝܐ ܝܢ ܡܐܟ ܕܐܡܪܚ ܕܪܓܐ ܕܚܡܝܡܘܬܐ، طبعا دائما ܗܝ ܗܘܝܐ ܪܡܢܬܐ ܓܘ ܐܘܚܕܢܘܬܐ ܕܥܝܪܩ ܘܬܥܒܕܐ ܐܠ ܕܫܢܬܐ، ܐܠ تضاريس ܕܝܗ. ܐܟܐ ܡܨܚ ܐܡܪܚ ܓܠܝ ܠܢ ܓܘ ܕܝܗ ܡܐܟ ܕܐܡܪܚ ܢܦܠܬܐ ܕܡܛܪܐ ܓܘ ܗܕܐ ܦܢܝܬܐ ܝܠܗ ܡܢ 500، 500 ܡܠܝ، ܦܚܠܬܐ، ܐܟܐ ܐܝܬܠܢ 500 ܡܠܝ ܗܠ 1200 ܡܠܝ. ܢܦܠܝ ܠܢ ܢܦܠܬܐ ܕܡܛܪܐ ܒܟܡܝܘܬܐ ܠܐܘܐ ܫܘܦܐ. ܘܠܐ ܥܠܝ ܒܘܫ ܪܒܐ طبعا ܠܐܢܐ ܫܘܦܢ̈ܐ ܐܟܐ ܡܐܟ ܕܐܝܬܠܢ. طبعا ܗܪ ܗܕܟ ܢܦܠܝ ܠܢ ܒܓܘ ܕܐܢܐ ܫܘܦܢ̈ܐ، مثلا ܡܐܟ ܕܐܡܪܚ ܟܡܝܘܬܐ ܕܡܛܪܐ ܘܟܡܝܘܬܐ ܕܗܘܝܐ ܒܨܘܪܬܐ ܓܘ ܗܕܐ ܦܢܝܬܐ. ܐܬܚ ܚܙܚ ܫܘܦܐ ܠܦܘܬ ܚܘܕܪܐ ܕܦܬܝܘܬܐ. طبعا ܫܘܦܐ ܠܦܘܬ ܚܘܕܪܐ ܕܦܬܝܘܬܐ ܝܠܘܦܢ ܐܟܐ ܝܠܗ طبعا ܟܡܐ ܕܗܘܝܐ مثلا ܢܦܠܬܐ، مثلا ܚܘܕܪܐ ܕܦܬܝܘܬܐ ܝܕܥܚ ܐܚܢܝ طبعا ܩܪܝܒܐ ܝܠܗ ܡܢ خط ܫܘܝܘܬܐ. إذن ܕܐܟܝ ܗܘܝܐ ܐܢܐ ܦܢܝܬܐ ܕܗܘܝ ܩܪܝܒܐ ܡܢ ܚܘܕܪܐ ܕܦܬܝܘܬܐ؟ طبعا ܝܗܘܝ ܚܡܝܡܐ ܘܝܗܘܝ ܠܢ ܒܪܝܙܐ. ܬܡܐ ܣܒܒ ܝܘܪܟܐ ܕܝܘܡܐ ܐܝܬܠܗ تأثير ܘܨܦܝܘܬܐ ܕܐܪ ܐܝܬܠܗ ܐܦܝܐ ܡܬܥܒܕܐ ܐܠ ܕܐܢܐ ܦܢܝܬܐ ܕܗܘܝ ܩܪܝܒܐ ܐܠܢ ܡܢ ܚܘܕܪܐ ܕܦܬܝܘܬܐ، ܐܦܝܐ ܝܠܗ ܐܢܢܩܝܬܐ ܥܒܕܝܬܘܢ ܠܗ مراجعة ܠܐܟܐ. ܐܬܚ ܚܙܚ ܫܘܦܐ ܠܦܘܬ ܝܡܐ ܘܐܘܩܝܢܘܣܐ. طبعا ܬܥܒܕܝ ܥܠ ܒܠܚܘܕ ܥܘܒܐ ܥܪܒܝܐ ܘܝܡܐ ܡܨܥܝܐ. ܝܠܘܦܢ ܓܘ صفحة 8، ܐܦܝܐ ܡܨܝܬܘܢ ܚܙܝܬܘܢ ܠܗ. ܘܣܒܒ ܕܥܝܩܘܬܐ ܘܫܛܝܚܘܬܐ ܕܥܘܒܐ، طبعا ܠܐ ܝܠܗ ܦܬܝܐ ܐܢܐ ܫܘܦܢ̈ܐ ܩܐ ܡܝ̈ܐ، ܐܦ ܐܢܝ ܗܝ ܡܐܬܪܝ ܠܢ ܐܠ ܕܫܢܬܐ، ܬܥܒܕܝ ܠܢ ܫܢܬܐ ܐܪܥܝܐ ܕܐܘܚܕܢܘܬܐ ܕܥܝܪܩ ܘܟܘܦܘܝܬܐ ܕܝܡܐ ܡܨܥܝܐ ܐܦܝܐ ܗܪ ܗܕܟ ܗܝ ܡܐܬܪܐ ܠܢ ܠܐܟܐ. ܦܐ ܐܟܐ ܐܢܐ ܥܒܕܝܬܘܢ ܠܗ مراجعة شرح ܕܝܗܝ ܩܕ ܝܕܥܝܬܘܢ ܡܘ ܝܠܗ ܒܐܡܪܐ. ܦܠܛܐ ܕܐܢܐ نقاط ܐܝܬܠܢ، ܐܢܐ ܢܘܩܙ̈ܐ ܐܝܬܠܢ ܦܠܛܐ ܣܒܒ̈ܐ. ܐܟܐ ܐܝܬ ܬܠܬܐ ܐܩܠܝܡ̈ܐ ܡܘܙܓܝ̈ܐ ܓܘ ܥܝܪܩ. ܠܐ، ܐܝܬܠܢ ܐܦܝܐ ܫܘܐܠܐ ܝܠܗ ܐܟܐ ܗܪ ܓܘ صفحة 8 ܝܠܘܦܢ. ܡܘܙܓܐ ܕܦܢܝܬܐ ܕܝܡܐ ܡܨܥܝܐ، ܘܐܝܬܠܘܟܘܢ ܡܘܙܓܐ ܕܦܢܝܬܐ ܠܐܟܐ ܕܝܒܫܬܢܝܐ، ܘܬܠܬܐ ܝܠܗ ܡܘܙܓܐ ܒܪܝܝܐ. ܐܬܚ ܚܙܚ ܐܟܐ ܐܝܬܠܢ ܡܘܙܓܐ ܒܪܝܝܐ. طبعا ܡܘܙܓܐ ܒܪܝܝܐ ܩܨܕܐ ܝܠܗ ܕܐܘܚܕܢܘܬܐ ܕܥܝܪܩ. ܫܡܗ ܐܟܐ ܐܝܬܠܘܟܘܢ ܥܠܬܐ ܝܠܘܦܢ ܚܒܝܒ̈ܐ، ܓܘ صفحة 9 ܡܨܝܬܘܢ ܚܙܝܬܘܢ ܠܗ، ܓܘ ܦܥܘܐ ܕܓܡܠ ܐܝܬܠܘܟܘܢ ܡܘܙܓܐ ܕܒܪܝܝܐ. ܫܡܗ ܒܐܣܟܡܐ ܓܘܢܝܐ، ܐܟܐ ܡܨܝܬܘܢ ܓܪܫܝܬܘܢ ܚܕ ܚܘܬܐ ܕܝܗ، ܦܪܝܡܬܐ ܕܕܪܓܐ ܕܚܡܝܡܘܬܐ. ܠܐ؟ ܘܡܨܚ ܐܡܪܚ ܒܨܘܪܘܬܐ ܕܡܛܪܐ. ܝܥܢܝ ܛܡܐܝ ܡܫܡܗ ܐܘܐ ܡܘܙܓܐ ܒܪܝܝܐ، ܐܝܬܠܢ نقاط ܕܝܗ. ܐܟܐ ܡܨܚ ܐܡܪܚ ܫܡܗ ܡܘܙܓܐ ܕܥܝܪܩ ܡܘܙܓܐ ܒܪܝܝܐ. ܡܨܝܬܘܢ ܥܒܕܝܬܘܢ ܠܗ ܫܘܐܠܐ ܠܐܟܐ. ܛܡܐ ܝܠܗ ܐܘܐ ܡܘܙܓܐ ܒܪܝܝܐ؟ ܛܡܐ ܡܨܚ ܐܡܪܚ جواب ܕܝܗ. طبعا ܐܟܐ ܐܝܬܠܢ ܪܝܡܬܐ ܕܕܪܓܐ ܕܚܡܝܡܘܬܐ ܘܒܨܘܪܘܬܐ ܕܡܛܪܐ، وطبعا ܚܠܦܐ ܟܡܝܘܬܐ ܕܡܛܪܐ ܠܐ ܙܝܕܐ ܥܠ 200 ܡܠܝܡ. ܐܦܝܐ ܓܪܘܫܘܢ ܚܕ ܚܘܬܐ ܕܝܗ 200. طبعا مهم ܝܠܗ. ܘܨܦܝܘܬܐ ܕܐܪ، ܟܡܐ ܕܗܘܐ ܐܪ ܕܝܢ ܨܦܝܐ ܝܠܘܦܢ ܚܒܝܒ̈ܐ، طبعا ܡܘܙܓܢ ܒܘܫ ܗܘܐ ܒܪܝܙܐ. ܠܐ؟ ܣܒܒ ܟܐ ܡܛܝ ܠܢ ܙܠܓܐ ܫܡܫܐ ܒܐܣܟܡܐ، ܡܐܟ ܕܐܡܪܚ ܝܘܡܝܐ، ܕܗܘܝ ܒܘܫ ܒܪܘܙܐ ܡܢ ܐܢ ܠܐ ܗܘܐ ܨܦܝܐ ܐܪ. طبعا ܡܐܪܩܠܐ ܐܢܐ ܙܠܓܐ ܫܡܫܐ ܗܠ ܕܡܛܝ ܠܢ ܐܠ ܐܪܥܐ. ܘܚܠܦܐ ܟܡܝܘܬܐ ܕܐܢܐ ܙܠܓܐ ܕܫܡܫܐ ܝܘܡܐܝܬ ܘܫܢܬܐܝܬ، طبعا ܠܐ ܝܠܗ ܟܠܗ نفس ܕܡܢܕܝ. ܐܟܐ ܦܪܩ ܠܗ ܐܘܐ ܦܣܘܩܐ، ܐܬܚ ܚܙܚ ܦܣܘܩܐ، ܐܝܬܠܢ ܠܐܟܐ ܦܣܘܩܐ ܬܠܝܬܝܐ. ܡܨܚ ܡܣܚܚ ܒܣ مساحة. ܐܟܐ ܐܝܬܠܢ ܦܣܘܩܐ ܬܠܝܬܝܐ ܝܠܗ ܡܥܠܐ ܡܝܝܐ ܓܘ ܥܝܪܩ. ܡܥܠܐ ܡܝܝܐ ܓܘ ܥܝܪܩ. ܡܥܠܐ ܡܝܝܐ ܓܘ ܥܝܪܩ ܠܐܟܐ، ܝܥܢܝ موارد مائية، ܡܐܝܟܐ ܝܐܬܝ ܠܢ ܐܚܢܝ ܝܠܘܦ̈ܢ ܚܒܝܒ̈ܐ ܠܥܝܪܩ، موارد مائية ܕܝܢ ܝܠܗ ܡܐ ܡܢܕܝ؟ فܐܟܐ ܡܨܚ ܐܡܪܚ ܣܘܟܠܐ ܒܡܥܠܐ ܡܝܝܐ ܓܘ ܥܝܪܩ. ܣܘܟܠܐ ܒܡܥܠܐ ܡܝܝܐ ܓܘ ܥܝܪܩ ܝܠܗ ܟܠܝܗܝ ܐܕܫ̈ܐ ܕܡܝܐ. ܟܠܝܗܝ ܐܕܫ̈ܐ ܕܡܝܐ. ܐܕܫ̈ܐ ܕܡܝܐ ܝܥܢܝ ܡܐܝܟܐ ܝܠܗ ܡܪܐ ܠܢ؟ ما المقصود من ܐܕܫ̈ܐ ܕܡܝܐ؟ ܟܠܝܗܝ ܐܕܫ̈ܐ ܕܡܝܐ ܡܨܚ ܐܡܪܚ ܕܐܝܬ ܓܘ ܬܚܘܒܐ ܕܥܝܪܩ. ܕܐܝܬ ܓܘ ܬܚܘܒܐ ܕܥܝܪܩ. ܟܠܝܗܝ ܐܕܫ̈ܐ ܕܡܝܐ ܕܐܝܬ ܓܘ ܬܚܘܒܐ ܕܥܝܪܩ. ܐܟܐ ܐܬܚ ܚܙܚ ܐܢܐ ܐܕܫ̈ܐ ܕܡܝܐ ܦܠܓܝ ܠܢ ܬܠܬܐ ܣܗܡ̈ܐ. ܦܠܓܝ، ܡܨܚ ܐܡܪܚ ܫܘܐܠܐ. ܦܠܓܝ ܐܕܫ̈ܐ ܕܡܥܠܐ ܡܝܝܐ ܓܘ ܥܝܪܩ ܬܠܬܐ ܣܗܡ̈ܐ. ܝܢ ܡܨܚ ܐܡܪܚ ܬܠܬܐ ܢܘܩܙ̈ܐ. نقطة ܩܕܡܝܬܐ ܝܠܗ ܚܕ، ܐܘܐ جواب طبعا ܝܠܗ ܚܕ، ܡܝܐ ܡܛܪܐ ܘܬܠܓܐ. ܬܪܝ، ܡܝܐ ܫܛܚܝܐ. طبعا ܗܠܒܬ ܐܝܬ ܓܘ ܕܐܘܚܕܢܘܬܐ ܕܥܝܪܩ ܐܘ ܐܕܫ̈ܐ ܕܡܝܐ، ܘܐܝܬܠܢ ܡܝܐ ܥܘܒܝܐ. طبعا ܐܬܚ ܚܙܚ ܠܐܟܐ ܝܠܘܦ̈ܢ ܚܒܝܒ̈ܐ ܐܢܐ ܬܠܬܐ ܐܕܫ̈ܐ ܕܡܝܐ ܕܐܝܬ ܓܘ ܐܘܚܕܢܘܬܐ ܕܥܝܪܩ. ܐܬܚ ܚܙܚ ܡܝܐ ܕܡܛܪܐ ܘܬܠܓܐ. ܡܝܐ ܕܡܛܪܐ ܘܬܠܓܐ ܐܝܐ ܡܨܚ ܐܡܪܚ ܐܚܢܝ ܐܘܚܕܢܘܬܐ ܕܥܝܪܩ طبعا ܢܦܠܝ ܓܘܗ ܕܝܗ ܡܛܪܐ ܘܬܠܓܐ ܢܚܬܝ ܥܠ ܫܘܦܢ̈ܐ ܝܢ ܥܠ ܦܢܝܬܐ، ܘدائما ܝܕܥܚ ܓܘ ܦܢܝܬܐ ܛܘܪܝܐ ܒܘܫ ܢܦܠܝ ܠܢ ܐܢܐ ܐܕܫ̈ܐ ܕܡܛܪܐ ܘܬܠܓܐ، ܝܥܢܝ ܐܘܐ ܐܕܫ̈ܐ ܕܡܝܐ ܒܘܫ ܢܦܠ ܠܢ ܓܘ ܕܦܢܝܬܐ ܛܘܪܝܐ ܝܢ ܦܢܝܬܐ ܓܢܝܐ ܕܡܘܬ ܛܘܪܝܐ. ܘܡܨܚ ܐܡܪܚ ܚܠܦܐ ܟܡܝܘܬܐ ܕܢܦܠܬܐ ܕܡܛܪܐ ܘܬܠܓܐ ܡܢ ܦܢܝܬܐ ܠܐܚܪܬܐ. طبعا ܟܠܗ ܠܐ ܝܠܗ نفس ܕܡܢܕܝ، ܝܥܢܝ ܚܕܟܡܐ ܫܘܦܢ̈ܐ ܢܦܠܝ ܠܢ ܐܕܫ̈ܐ ܕܡܛܪܐ ܒܘܫ ܪܒܐ ܡܢ ܫܘܦܢ̈ܐ ܐܚܪ̈ܢܐ. مثلا ܡܨܚ ܐܡܪܚ ܓܘ ܦܢܝܬܐ ܛܘܪܝܬܐ ܠܐ ܝܠܗ ܟܡܝܘܬܐ ܕܢܦܠܬܐ ܕܡܛܪܐ ܘܬܠܓܐ ܠܐ ܕܝܗ ܡܐܟ ܦܢܝܬܐ، مثلا ܕܐܡܪܚ ܓܘ ܡܨܥܬ ܕܥܝܪܩ، ܠܐ ܝܠܗ ܡܐܟ ܬܝܡܢܐ ܕܥܝܪܩ، ܠܐ ܥܒܕܚ ܠܗ، ܝܥܢܝ ܡܐܟ ܕܐܡܪܚ نفس ܕܡܢܕܝ ܝܠܗ، ܠܐ. طبعا ܚܠܦܐ حسب، مثلا دائما ܕܚܙܚ ܓܘ ܦܢܝܬܐ ܛܘܪܝܐ ܒܘܫ ܢܦܠܝ ܠܢ ܐܕܫ̈ܐ ܕܡܝܐ ܘܡܛܪܐ ܘܬܠܓܐ. وطبعا دائما موارد مائية ܕܝܢ ܡܥܠܐ ܡܝܝܐ هي ܝܥܢܝ معتمدي ܐܠ ܕܐܝܐ ܟܡܝܘܬܐ ܕܡܛܪܐ، ܟܡܐ ܫܢܬܐ مثلا ܢܚܬܝ ܡܛܪܐ ܘܬܠܓܐ، ܘܐܢܐ ܬܠܓܐ ܚܙܚ ܐܝܡܢ ܕܦܫܪܝ ܒܥܕܢܐ ܕܪܒܝܥܐ ܘܩܝܛܐ، ܒܚܙܚ ܐܢܐ ܟܡܝܘܬܐ ܕܡܝܐ ܟܠܝܗܝ ܟܐ ܐܬܝ ܠܢ ܓܘ ܕܐܢܐ ܬܪܝ ܢܗܪ̈ܐ ܕܦܝܫ ܠܗ ܡܛܘܪܣܐ ܡܢ ܐܣܟܝܡܐ ܕܐܢܐ ܡܝܐ. ܝܥܢܝ مثلا ܐܚܢܝ ܐܝܬܠܢ ܬܪܝ ܢܗܪ̈ܐ ܐܢܢܩܝ̈ܐ ܓܘ ܐܘܚܕܢܘܬܐ ܕܥܝܪܩ ܝܠܗ ܕܩܠܬ ܘܦܪܬ، فܐܟܐ ܕܩܠܬ ܦܥܘܢܐ ܕܝܗ ܡܐܝܟܐ ܝܠܗ ܡܛܘܪܣܐ ܠܢ ܐܢܐ ܐܕܫ̈ܐ ܕܡܝܐ؟ طبعا ܡܛܘܪܣܐ ܝܠܗ ܡܢ ܟܡܝܘܬܐ ܕܢܦܠܬܐ ܕܐܢܐ ܡܝܐ ܘܬܠܓܐ ܦܫܝܪ̈ܐ ܘܡܛܪ̈ܐ ܓܘ ܕܐܢܐ ܫܘܦܢ̈ܐ، ܘܦܪܝܫܐܝܬ ܐܡܪܢ ܓܘ ܓܪܒܝܐ ܘܓܘ ܕܦܢܝܬܐ ܛܘܪܝܐ. ܟܡܝܘܬܐ ܕܡܛܪܐ ܝܠܗ ܒܠܚܘܕ طبعا ܓܘ ܕܫܝܬܐ ܠܐ ܙܝܕܐ ܡܢ 100 ܡܠܝܡ ܗܠ ܓܘ ܫܘܦܢ̈ܐ ܕܟܘܦܐ ܝܢ ܕܫܝܬܐ ܡܨܚ ܐܡܪܚ ܡܢ 100 ܗܠ 200 ܡܠܝ ܢܦܠܝ ܠܢ ܟܡܝܘܬܐ ܕܡܛܪܐ ܓܘ ܕܐܢܐ ܫܘܦܢ̈ܐ. ܦܐ ܐܟܐ ܝܠܘܦܢ ܐܚܬܘܢ ܡܨܝܬܘܢ ܥܒܕܝܬܘܢ مراجعة، طبعا ܓܘ ܕܫܬܐ ܪܓܠܝܬܐ بالضبط ܗܘܠ ܩܨܕܐ، ܝܥܢܝ ܫܘܦܢ̈ܐ ܟܘܦܐ ܐܝܢܝ ܝܠܗ، ܡܨܚ ܐܡܪܚ ܕܫܬܐ، ܝܢ ܕܫܝܬܐ، ܕܫܬܐ ܪܓܠܝܬܐ. ܟܡܝܘܬܐ ܐܟܐ ܗܘܠ ܩܨܕܐ ܡܢ 100 ܗܠ 200 ܐܝܢܐ ܢܦܠܐ ܠܢ ܓܘ ܕܫܝܬܐ ܪܓܠܝܐ. ܐܬܚ ܚܙܚ، ܐܘܐ ܝܠܗ ܚܕ ܐܣܟܝܡܐ ܩܕܡܝܐ ܕܡܝ̈ܐ ܕܡܛܪܐ ܘܬܠܓܐ. ܐܬܚ ܚܙܚ ܡܝ̈ܐ ܫܛܚܝ̈ܐ. ܡܝ̈ܐ ܫܛܚܝ̈ܐ ܝܠܘܦܢ ܚܒܝܒ̈ܐ، ܡܢ ܡܝ ܬܪܣܝ ܠܢ ܡܝ̈ܐ ܫܛܚܝ̈ܐ؟ ܕܐܡܪܚ ܬܪܣܝ ܡܝ̈ܐ ܫܛܚܝ̈ܐ ܡܢ، ܕܐܬܐ ܠܘܟܘܢ ܒܠܟܐ ܫܘܐܠܐ فراغ. ܡܢ ܡܝ ܬܪܣܝ ܠܢ؟ ܡܨܚ ܐܡܪܚ ܡܢ ܢܗܪܐ ܕܩܠܬ ܘܦܪܬ، ܢܗܪܐ ܕܩܠܬ ܘܦܪܬ ܘܦܥܘܢܝܗܝ ܘܫܛܐ ܥܪܒܝܐ. ܕܐܡܪܢ ܛܠܝܟܘܢ ܫܛܐ ܥܪܒܝܐ ܕܢܦܠ ܐܠܢ ܓܘ ܦܚܠܬܐ ܓܘ ܬܝܡܢܐ ܕܥܝܪܩ. ܦܐ ܐܟܐ ܐܢܐ ܟܠܝܗܝ ܡܝ̈ܐ ܫܛܚܝ̈ܐ ܝܠܗܝ ܐܡܝܢܝ̈ܐ ܕܫܚܠܬܐ. ܫܒܘܩ ܡܢ ܚܕ ܦܥܘܐ، ܦܥܘܐ ܕܐܢܐ ܢܗܪ̈ܐ، ܫܒܘܩ ܡܢ ܚܕ ܦܥܘܐ ܠܐ ܝܠܗ ܐܡܝܢܝܐ. ܡܝ̈ܐ ܕܝܗ ܠܐ ܝܠܗ ܐܡܝܢܝܐ. ܐܝܢܝ ܝܠܗ؟ ܐܢ ܐܬܐ ܠܢ ܫܘܐܠܐ، ܟܠܝܗܝ ܡܝ̈ܐ ܐܡܝܢܝ̈ܐ ܝܠܗ. ܒܣ ܚܕ ܦܥܘܐ ܐܝܬܠܢ ܠܐ ܝܠܗ ܐܡܝܢܝܐ. ܐܝܢܝ ܝܠܗ؟ ܕܐܡܪܚ ܝܠܗ ܥܘܕܝܡ. ܥܘܕܝܡ. ܐܟܐ ܐܘܐ ܠܐ ܝܠܗ ܐܡܝܢܝܐ. ܠܐ ܝܠܗ ܐܡܝܢܝܐ ܫܚܠܬܐ. ܬܡܐ ܠܐ ܝܠܗ ܐܡܝܢܝܐ؟ ܐܟܐ ܐܢ ܐܡܪܚ ܫܘܐܠܐ، ܐܢ ܐܬܐ ܠܢ سؤال، طبعا ܚܕ ܫܘܐܠܐ ܗܘܐ ܐܬܝܐ ܠܢ وزاري، ܐܟ̃ ܕܡܝ̈ܐ ܕܐܘܚܕܢܘܬܐ ܕܥܝܪܩ ܟܠܗ ܝܠܗ ܐܡܝܢܝܐ ܫܒܘܩ ܡܢ ܚܕ ܦܥܘܐ ܝܠܗ فراغ، ܗܘܐ مثلا اختيارات، ܙܘܐ ܪܒܐ، ܙܘܐ ܙܥܘܪܐ، ܥܘܕܝܡ، ܪܘܚܢܐ، ܣܝܪܘܢ. ܦܐ ܐܚܬܘܢ لازم ܐܡܪܝܬܘܢ ܐܘܐ ܝܠܗ ܥܘܕܝܡ، ܐܘܐ ܡܝ̈ܐ ܕܝܗ ܝܠܗ ܠܐ ܐܡܝܢܝܐ. ܦܐ ܐܟܐ ܡܨܚ ܐܡܪܚ ܥܘܕܝܡ ܝܠܗ ܚܕ ܦܥܘܐ ܡܢ ܕܩܠܬ ܘܡܝ̈ܐ ܕܝܗ ܠܐ ܝܠܗ ܐܡܝܢܝܐ. وطبعا ܐܟܐ ܡܬܪܣܝ ܠܢ ܐܢܐ ܡܝ̈ܐ ܕܫܛܚܝ̈ܐ ܚܕܟܡܐ ܣܟܪ̈ܐ ܘܚܕܟܡܐ ܩܘܝܬ̈ܐ ܓܘ ܐܘܚܕܢܘܬܐ ܕܥܝܪܩ ܘܝܬܪܢܝ ܡܢܝܗܝ ܐܢܫ̈ܐ ܩܐ ܡܫܬܝܬܐ ܕܐܪ̈ܥܬܐ ܪܘܝܚܐ ܡܢ ܐܪ̈ܥܬܐ ܙܪܥܬܢܝܐ. ܘܗܪ ܗܕܟ ܐܝܬܠܢ ܚܕܟܡܐ، ܡܐܟ ܕܐܡܪܚ ܬܪܡܝܬ̈ܐ، ܐܝܟ ܬܪܡܝܬ̈ܐ ܐܝܬܠܘܟܘܢ ܐܟܐ ܝܠܘܦܢ ܓܘ ܦܬܐ ܕ10، ܓܪܓܐ ܐܚܪܝܐ ܐܝܟ ܬܪܥܘܬܐ ܓܪܦ ܘܕܓܝܠ ܕܢܦܠܝ ܥܠ ܢܗܪܐ ܕܩܠܬ، ܐܦ ܐܝܐ ܡܨܝܬܘܢ ܓܪܫܝܬܘܢ ܚܕ ܚܛ ܚܘܬܐ ܕܝܗ ܥܒܕܝܬܘܢ ܠܗ ܠܐܟܐ فراغ. ܘܐܝܬܠܢ اسكندنافية ولطيفية ܘمسيب، ܐܦ ܐܢܝ ܡܘܙܝܕ ܠܗܝ ܩܐ ܡܫܛܚܐ ܕܡܝ̈ܐ ܓܘ ܐܘܚܕܢܘܬܐ ܕܥܝܪܩ. ܘܗܪ ܗܕܟ ܡܨܚ ܐܡܪܚ ܐܟ̃ ܬܠܬܐ ܡܢ ܡܝ̈ܐ ܝܠܗ ܡܝ̈ܐ ܥܘܒܝ̈ܐ. ܡܝ̈ܐ ܥܘܒܝ̈ܐ طبعا ܬܟܠܝ ܥܠ ܡܝ̈ܐ ܫܛܚܝ̈ܐ ܘܡܝ̈ܐ ܕܡܛܪܐ ܘܬܠܓܐ ܕܦܝܫܝ ܠܗ ܡܫܝܪ̈ܐ ܓܘ ܐܘܚܕܢܘܬܐ ܕܥܝܪܩ. ܗܪ ܗܕܟ ܝܠܘܦܢ ܚܒܝܒ̈ܐ، ܐܢܐ ܡܝ̈ܐ ܥܘܒܝ̈ܐ ܐܟܐ ܐܬܝ ܠܗ ܡܣܕܪܐ ܬܪܝܢܐ ܡܢ ܓܒܐ ܕܐܢܢܩܝܘܬܐ. ܠܐ؟ ܝܥܢܝ ܐܟܐ ܐܝܬܠܢ ܐܢܐ ܒܘܫ ܐܢܢܩܝܐ ܝܠܗ ܐܢ ܩܕܡܝܐ، ܣܒܒ ܐܢܝ ܡܢ، ܡܐܟ ܕܐܡܪܚ ܟܐ ܐܬܝ ܠܢ ܡܢ ܟܝܢܘܬܐ. ܡܝ̈ܐ ܫܛܚܝ̈ܐ معتمدي ܠܢ ܐܠ ܕܐܢܐ ܡܝ̈ܐ، ܝܥܢܝ ܐܬܝ ܠܗ ܡܣܕܪܐ ܒܘܫ ܐܢܢܩܝܐ ܡܢ ܡܝ̈ܐ ܥܘܒܝ̈ܐ، ܘܡܝ̈ܐ ܥܘܒܝ̈ܐ طبعا ܐܬܝ ܠܢ ܒܬܪ ܡܢ ܡܝ̈ܐ ܫܛܚܝ̈ܐ ܓܘ ܐܘܚܕܢܘܬܐ ܕܥܝܪܩ. ܝܠܘܦܢ ܚܒܝܒ̈ܐ، ܐܟܐ ܚܙܐ ܠܘܟܘܢ ܐܢܐ ܬܠܬܐ ܐܟ̃ ܕܡܝ̈ܐ، ܡܝ̈ܐ ܥܘܒܝ̈ܐ ܙܐ ܐܝܬܠܢ ܠܐܟܐ ܓܘ ܥܝܪܩ، طبعا ܟܐ ܓܠܝ ܠܢ ܓܘܝܗܝ، ܬܥܒܕܝ ܡܝ̈ܐ ܥܘܒܝ̈ܐ ܓܘ ܥܝܪܩ ܠܬܠܬܐ، ܡܐܟ ܕܐܡܪܚ ܢܘܩܙ̈ܐ، ܣܒܒ̈ܐ، مثلا ܡܐܟ ܕܐܡܪܚ ܬܥܒܕܝ ܡܝ̈ܐ ܥܘܒܝ̈ܐ ܬܠܬܐ ܣܒܒ̈ܐ. ܬܥܒܕܝ ܡܝ̈ܐ ܥܘܒܝ̈ܐ ܬܠܬܐ ܣܒܒ̈ܐ. ܝܢ ܡܨܚ ܐܡܪܚ ܬܠܬܐ ܥܠܬ̈ܐ. ܚܕ نقطة ܝܠܘܦܢ ܚܒܝܒ̈ܐ ܐܝܬܠܢ ܓܘ صفحة 11، ܐܝܬܠܘܟܘܢ نقاط ܬܠܬܐ. ܡܘܙܓܐ ܕܦܢܝܬܐ، ܡܘܙܓܐ ܕܦܢܝܬܐ. ܬܪܝ، ܐܝܬܠܢ ܐܣܟܝܡܐ ܕܫܢܬܐ. ܬܠܬܐ، ܐܝܬܠܢ ܐܕܫܝܘܬܐ ܕܫܒܥܐ. ܐܢܐ طبعا ܐܢܢܩܝܐ ܝܠܗ ܣܒܒ̈ܐ ܕܬܥܒܕܬܐ ܕܡܝ̈ܐ ܥܘܒܝ̈ܐ ܐܠ ܕܐܢܐ ܫܘܦܢ̈ܐ. ܦܪܡܝ ܠܘܟܘܢ ܝܠܘܦܢ ܚܒܝܒ̈ܐ، ܘܓܘ ܦܢܝܬܐ ܐܟܐ ܡܨܝܬܘܢ ܟܡܠܝܬܘܢ ܠܗ شرح ܕܝܗ، ܐܚܬܘܢ ܒܚܙܝܬܘܢ ܠܗ. ܘܐܟܐ ܐܝܬܠܢ ܡܝ̈ܐ ܥܘܒܝ̈ܐ ܓܘ ܥܝܪܩ، ܓܠܝ ܠܢ ܓܘ ܕܐܢܐ ܦܢܝܬܐ. طبعا ܐܟܐ ܐܝܬܠܘܟܘܢ ܓܘ صفحة ܕ11 ܝܠܘܦܢ ܚܒܝܒ̈ܐ، ܐܝܬܠܘܟܘܢ ܫܘܐܠܐ، ܐܢܐ ܦܢܝܬܐ ܐܝܬܠܘܟܘܢ ܐܠܦ، ܒܝܬ، ܓܡܠ، ܕܠܬ. ܐܟܐ ܐܝܬܠܢ، ܓܠܝ ܠܢ ܡܝ̈ܐ ܥܘܒܝ̈ܐ ܓܘ ܐܪܒܥܐ ܦܢܝ̈ܬܐ. ܐܝܢܝ ܦܢܝܬܐ ܝܠܗ؟ ܓܪܫܝܬܘܢ ܚܕ ܬܚܘܬܗ، ܐܝܬܠܢ ܦܢܝܬܐ ܛܘܪܝܬܐ، ܡܝ̈ܐ ܝܠܗ ܦܪܝܥܐ. طبعا دائما ܝܕܥܝܬܘܢ ܦܢܝܬܐ ܛܘܪܝܬܐ ܠܐ ܝܠܗ ܡܐܟ ܦܢܝ̈ܬܐ ܐܚܪ̈ܢܐ. ܦܢܝܬܐ ܕܡܘܬ ܛܘܪܝܬܐ، طبعا ܡܝ̈ܐ ܕܝܗ ܝܠܗ ܒܘܫ ܒܨܘܪܐ ܡܢ ܦܢܝܬܐ ܩܕܡܝܬܐ، ܘܗܪ ܗܕܟ ܦܢܝܬܐ ܕܕܫܬܐ ܪܓܠܝܬܐ ܡܝ̈ܐ ܝܠܗ ܒܨܘܪܐ ܡܢ ܬܪܥܘܬܐ، ܘܦܢܝ̈ܬܐ ܥܒܝܕܐ ܦܚܡܘܬܐ، طبعا ܐܟܐ ܐܝܬܠܢ ܝܠܗ ܡܠܘܚܐ. وطبعا ܐܝܬܠܢ ܦܢܝܬܐ ܕܓܙܪܬܐ، ܐܦ ܐܝܐ ܐܝܬܠܢ ܡܝ̈ܐ ܦܪܝܥܐ ܝܠܗ، طبعا ܒܣ ܠܐ ܝܠܗ ܚܫܝܚܐ، ܣܪܝܐ ܝܠܗ، ܝܕܥ ܠܘܟܘܢ، ܣܒܒ ܚܒܫܝ ܥܠ ܫܘܚܬܐ ܐܝܟ كالسيوم ܘܐܝܟ كلور. ܦܘܪܡܐ ܠܘܟܘܢ طلاب ܘܦܝܫܝ ܦܫܝܪܐ ܓܘܝܗܝ ܡܝ̈ܐ ܓܘ ܦܢܝܬܐ. ܝܥܢܝ ܐܟܐ ܐܝܬܠܢ ܐܢܐ ܐܕܫܐ ܕܩܡ ܐܡܪܢ ܠܘܟܘܢ ܐܢܐ ܕܡܝ̈ܐ، نقاط ܩܡ ܐܡܪܚ ܠܗ ܠܘܟܘܢ، مهم ܝܠܗ ولازم ܥܒܕܝܬܘܢ ملاحظة ܐܠܝܗܝ، ܚܦܨܝܬܘܢ ܠܗ. ܐܢܐ ܢܡܪܚ ܠܘܟܘܢ ܐܢܝ ܡܢ ܕܐܢܐ ܦܢܝ̈ܬܐ ܡܝ̈ܐ ܕܝܗ ܝܠܗ ܒܘܫ ܣܪܝܐ ܘܒܘܫ ܪܒܐ، ܕܐܡܪܚ نقطة ܐܚܪܝܬܐ ܕܝܠܗ ܡܕܟܘܪܐ ܠܢ ܦܢܝܬܐ ܕܓܙܪܬܐ ܡܝ̈ܐ ܕܝܗ ܝܠܗ ܒܘܫ ܪܒܐ ܘܒܘܫ ܡܠܘܚܐ.